ପିଲେ! ହୋ! ଭକ୍ତ ପିଲାମାନେ ବୋ! ହୋ! ହବ ବାବୁ, ଆମେ ଇ ଜାଗା ନିକେ କାଥି ଲାଗି ଆସିଛୁ? କାଥି ଲାଗି? ମୁଇଁ କିଛି ଜାନି ନାଇଁ ପାରବା। ବିଲକୁଲ। ସଫା ସଫା କ୍ଲିୟର କ୍ଲିୟର ବାଦ୍ୟ ମାନେ ବଜାଉଛ। ହଁ। ଏଇ ଆଙ୍ଗୁଳିରେ ବାବୁ। ହଁ। ପ୍ରଥମ ଆଙ୍ଗୁଳି ବଳେ ଗୁରୁଦେବ ଠାରୁ। ହଁ। ଦ୍ୱିତୀୟ ଆଙ୍ଗୁଳି ବଳେ ନବ ନିତ୍ୟାନନ୍ଦ। ନନ୍ଦ। ତୃତୀୟ ଆଙ୍ଗୁଳି ବଳେ ଶ୍ରୀ ଚୈତନ୍ୟ ବାଦ୍ୟ। ବାଦ୍ୟ। ଆଉ ସାତଟା ରହିଲା ରେ ଭାଇ। ହଁ। ଓ ଗାଁ ମହାଶୟ। ହଁ, ହଁ। ବାଘକେ ମାନୁଛ ହୋ। ହଁ, ହଁ। ତମର ବାହାଘର ଯୋଉ ଦକ୍ଷତା ଅଛି ବୋଲେ ସାତଟା ଆଙ୍ଗୁଳିର ନାମ ଖାଲି କହିଦେ। ଆରେ ଭାଇ, ତମେ କାଣା ବଡ଼ କୀର୍ତ୍ତନିଆ କେଁ? ବଡ଼ଟେ, ବଡ଼ଟେ। ତମେ କାଣା ଗିନିଜ ବୁକ୍ ୱାର୍ଲଡ ରେକର୍ଡ କରିଛ କେଁ? ହଁ, ହଁ। ତମକେ କୀର୍ତ୍ତନର କ ଜଣା ନି ନ? ଯେ ଆଜ୍ଞା, ଆଉ ଗୁଟେ ଅନୁରୋଧ କରିଥିଲି, ଯେଦିନ ଜନ୍ମିଲେ ଲକ୍ଷ୍ମୀ ରାଧା ରୂପ ଧରି, ହଁ। ସେଦିନ ନଥିଲେ କୃଷ୍ଣ ମର୍ତ୍ତ୍ୟ ଅବତାରୀ। ହଁ। କାନଟା କେନେ ଦେଇଥିଲ ଦକ୍ଷ ଭାଇ? କେନେ? ତମେ ପରେ ଦକ୍ଷତା ବାଲା ଗାହକ ଦକ୍ଷ। ହଁ, ହଁ। ଦକ୍ଷତା। ୱାହ, ୱାହ। ବୁଲୁ ଅର୍ଥାତ୍ ଭ୍ରମଣ। ହଁ, ହଁ। ଲୋକ ସବେ ଜାନିଛନ୍। ହଁ। ବୁଲୁର ତାତ୍ପର୍ଯ୍ୟ ଭ୍ରମଣ, ବୁଲବାରଟା। ହଁ। ମୋର୍ ନାଁ ବୁଲୁ ଭ୍ରମବାରଟା। ହଁ। ଦକ୍ଷ, ଯେ ଦକ୍ଷର କିଛି କାପାସିଟି ନିନ। ହଁ। ଯେଦିନ ଜନ୍ମିଲେ ଲକ୍ଷ୍ମୀ ରାଧା ରୂପ ଧରି, ହଁ। ସେଦିନ ନଥିଲେ କୃଷ୍ଣ ମର୍ତ୍ତ୍ୟ ଅବତାରୀ। ହଁ। ଭାଇ, 10,500 ତୁଇ ତମର ଗାଁକେ ଯାଇଥିଲି ଯେ କହି ଦେଇଥିଲ କେଁ? ହଁ। ଲାଜ ନାଇଁ ଲାଗେ କେଁ ଭାଇ ଦକ୍ଷ? ଲାଗଲେ ବି। ତମକେ ଆର୍ କିଛି କଥା ନାଇଁ ମିଲେ। ମୂର୍ଖସ୍ୟ ପଞ୍ଚ ଚିହ୍ନାନି ଗର୍ବୀ ଦୁର୍ବଚନୀ ତଥା। ଅପି ଚ ପ୍ରିୟବାଦୀ ଚ ନବ୍ୟ ବିଶ୍ୱାସକା। ହେ ପିଲେ! ହୋ! ଭକ୍ତ ପିଲାମାନେ ବୋ! ହୋ! ହବ ବାବୁ, ଆମେ ଇ ଜାଗା ନିକେ କାଥି ଲାଗି ଆସିଛୁ? କାଥି ଲାଗି? ମୁଇଁ କିଛି ଜାନି ନାଇଁ ପାରବା। ବିଲକୁଲ। ରାଧା କୃଷ୍ଣ ଉପଲକ୍ଷେ ଆସିଛୁ ରେ ବାବୁ। ହଁ। ଆଜ୍ଞା ମାନେ ବି ଆମକେ କହିଥିଲେ। ହଁ। ରାଧା କୃଷ୍ଣ ଜନ୍ମ ନେଇକରି କରବ ବୋଲିକରି। ହଁ। ଓ ଭାଇ। ଓ। କାକ ମହାଶୟ। ଏ। କାକ ମହାଶୟ। ଏ। ହେଲେ ସେ ଭାଇ ନା ପରେ ଶୁନି। ହଁ, ହଁ। ହେଲେ ସେ ଗୁଟେ ପଦ୍ମ ଫୁଲ ରେ ବାବୁ। ହଁ, ହଁ। ହେଲେ ମୋର୍ ନାମ ବି ସିପୁନ। ହଁ। ହେଲେ ମୁଇଁ କଇଁ ଫୁଲ ହେଇଥିବି। ବେଶ। ହଇ ବୋ। କାଣା ପୁଞ୍ଜି ପାସ୍ତକ ଦେଖସ କାଁ ହୋ ତୁମେ? ହଁ। ରାଧା କୃଷ୍ଣ ଉପଲକ୍ଷେ ଆସିଛ। ହଁ। ମୋର୍ ଭାଇ ସଫା ସଫା କ୍ଲିୟର କ୍ଲିୟର ବାଦ୍ୟ ମାନେ ବଜାଉଛ। ହଁ। ଏଇ ଆଙ୍ଗୁଳିରେ ବାବୁ। ହଁ। ପ୍ରଥମ ଆଙ୍ଗୁଳି ବଳେ ଗୁରୁଦେବ ଠାରୁ। ହଁ। ଦ୍ୱିତୀୟ ଆଙ୍ଗୁଳି ବଳେ ନବ ନିତ୍ୟାନନ୍ଦ। ନନ୍ଦ। ତୃତୀୟ ଆଙ୍ଗୁଳି ବଳେ ଶ୍ରୀ ଚୈତନ୍ୟ ବାଦ୍ୟ। ବାଦ୍ୟ। ଆଉ ସାତଟା ରହିଲା ରେ ଭାଇ। ହଁ। ଓ ଗାଁ ମହାଶୟ। ହଁ, ହଁ। ବାଘକେ ମାନୁଛ ହୋ। ହଁ, ହଁ। ତମର ବାହାଘର ଯୋଉ ଦକ୍ଷତା ଅଛି ବୋଲେ ସାତଟା ଆଙ୍ଗୁଳିର ନାମ ଖାଲି କହିଦେ। ହଁ, ହଁ। ଏ ବାବୁ, ଆମେ ପରା ଯୁଗୀପାଲି ସାଙ୍ଗେ କୀର୍ତ୍ତନ କଲେ କେତେ ଦିନ ଆଖଡ଼ା କରୁଛୁ। ହଁ, ହଁ। ହଁ। ଦେଖେଇ ହଉଛନ୍ ତାଙ୍କ। ଦେଖ ତ, ଆରେ ଭାଇ, ତମେ କାଣା ବଡ଼ କୀର୍ତ୍ତନିଆ କେଁ? ବଡ଼ଟେ, ବଡ଼ଟେ। ତମେ କାଣା ଗିନିଜ ବୁକ୍ ୱାର୍ଲଡ ରେକର୍ଡ କରିଛ କେଁ? ହଁ, ହଁ। ତମକେ କୀର୍ତ୍ତନର କ ଜଣା ନି ନ? ନି ନ। ରାଧା ଜନ୍ମ ଗାଇଥିଲି, ରାଗ ହେଲା ଚଖି। ହଁ। କାଁ ଗୀତ ଗାଇଛନ୍ ଜାଣିଛୁ? କାଏଁଟେ? ଇଟା ସେ କସି ବାଉଁଶର ପାତି ରେ ସଜନୀ, କସି ବାଉଁଶର ପାତି। ଦେଖ ତ ଇ ଗାହକ। ଆରେ ରାଗ। ହଁ, ହଁ। ଛାନ୍ଦ ଚଉପତି। ହଁ। ନେଇକରି କୀର୍ତ୍ତନ ହେସି। ହଁ। ହୟ ଭାଇ, ତମେ କେଡ଼େ କୀର୍ତ୍ତନିଆ ଯେ ଇନୁ ଛାଡ଼ନେ ପଡୁଛେ କେଁ? ହଁ। ଯେ ତମେ ରାଗ ବିଷୟରେ କିଛି ନାଇଁ ଜାନ। ହଁ। ଆର୍ କସି ବାଉଁଶର ପାତିରେ, ହଁ, ବିଷୟ ଷ୍ଟାର୍ଟ କରିଛ। ୱାହ, ୱାହ, ୱାହ। ଆର୍ କହେଲେ ଯେ ବହୁତ ଦିନୁ ଆଖଡ଼ା କରୁଛ। ହଁ। ତମର ଦ୍ୱାରା କୀର୍ତ୍ତନ ନାଇଁ ଭାଇ, ତମେ ବହୁତ ବହି ଶାସ୍ତ୍ର ପଢିଛ। ୱାହ, ୱାହ। ଆଜ୍ଞା, ପ୍ରଥମ ପ୍ରହର ମୋର ଥିଲା। ହଁ। ଯେ ମୁଇଁ ରାଧା ଜନ୍ମ ଚିତ୍ତବୋଧ ଗ୍ରନ୍ଥରୁ କରୁଛେଁ ବଏଲି। ହଁ। ତମେ କେନ୍ ବହିନୁ କରଲ ଭାଇ? କେନ୍ଟା? ତମରଟା ତ ଭଗବାନ ଜାନେ, ମା ଗଙ୍ଗେ ଜାନେ। ବିଲକୁଲ। ତମର ମନେ ମନେ ଗୁଟେ, ହଁ, ବିଷୟଟା ଆରମ୍ଭ କରିଦେଲେ। ହଁ, ହଁ। ବହି ମୁଇଁ ପଢିଛେଁ। ହଁ। ନା ତମେ ବହି ଶୁଙ୍ଘିଛ ଯେ ଜାନ। ବିଲକୁଲ। ଆଜ୍ଞା, ମୁଇଁ ଆରମ୍ଭ କରିଥିଲି ରାଧା ଜନ୍ମ, ନାମ ହେଲା ଚିତ୍ତବୋଧ। ହଁ। ବହି ଅଛେ ଭାଇ? ନି ନ। ମୁଇଁ ପହେଲା ଯଦି ଆରମ୍ଭ କରିଛେଁ, ହଁ। ଦୁଇ ନମ୍ବର ମୋର ବିଷୟ, ତମେ ମୋର ତଲେ ଜିତ। ହଁ, ହଁ। ଯେ ନିତ୍ୟ ରାହା ଦାସ ପ୍ରଭୁ। ହଁ। ସେନେ ନାରୀ ବେଶରେ ରାଧା ତାକୁ ପ୍ରବେଶ କରିଛନ୍। ହଁ, ହଁ। ତ୍ରିପୁରା ଦେବୀ। ହଁ। ସେନୁ କାଣେ ହେଲା? କାଣା? ପ୍ରଶ୍ନ ଜଣାରିନ। କଥା କହ। ଆଜ୍ଞା, ହଁ। ମୁଇଁ ଯଦି କହିଲି ଜରା ବ୍ୟାଧି, ହଁ। ବୁଢ଼ା ଜର। ହଁ। ପ୍ରଶ୍ନ ନାଇଁ ଜାନି ଭାଇ। ନାଇଁ ଜାନି। ଉତ୍ତର ନାଇଁ ଜାନି। ନାଇଁ ଜାନି। ଖାଲି ପଚରାଇ ଯାସ। ଆର୍ ଲୋକେ ତ ଯେ ଜାନିଛ। ଚାଲି କୀର୍ତ୍ତନ ହେଲେ ସିନା ଯୁଗୀ ପଡ଼ିଆର, ହଁ, ହଁ। ସିଟି ଦରକାର। ଯେ ଆଜ୍ଞା, ଆଉ ଗୁଟେ ଅନୁରୋଧ କରିଥିଲି, ଯେଦିନ ଜନ୍ମିଲେ ଲକ୍ଷ୍ମୀ ରାଧା ରୂପ ଧରି, ହଁ। ସେଦିନ ନଥିଲେ କୃଷ୍ଣ ମୈତ୍ରୀ ଅବତାରୀ। ହଁ। କାନଟା କେନେ ଦେଇଥିଲ ଦକ୍ଷ ଭାଇ? କେନେ? ତମେ ପରେ ଦକ୍ଷତା ବାଲା ଗାହକ ଦକ୍ଷ। ହଁ, ହଁ। ଦକ୍ଷତା। ୱାହ, ୱାହ। ବୁଲୁ ଅର୍ଥାତ୍ ଭ୍ରମଣ। ହଁ, ହଁ। ଲୋକ ସବେ ଜାନିଛନ୍। ହଁ। ବୁଲୁର ତାତ୍ପର୍ଯ୍ୟ ଭ୍ରମଣ, ବୁଲବାରଟା। ହଁ। ମୋର୍ ନାଁ ବୁଲୁ, ଭ୍ରମଣବାରଟା। ହଁ। ଦକ୍ଷ, ଯେ ଦକ୍ଷର କିଛି କାପାସିଟି ନିନ। ହଁ। ଯେଦିନ ଜନ୍ମିଲେ ଲକ୍ଷ୍ମୀ ରାଧା ରୂପ ଧରି, ହଁ। ସେଦିନ ନଥିଲେ କୃଷ୍ଣ ମୈତ୍ରୀ ଅବତାରୀ। ହଁ। ଭାଇ, 10,500 ଥି ତମର ଗାଁକେ ଯାଇଥିଲି ଯେ କହି ଦେଇଥିଲ କେଁ? ହଁ। ଲାଜ ନାଇଁ ଲାଗେ କେଁ ଭାଇ ଦକ୍ଷ? ଲାଗଲେ ବି। ତମକେ ଆର୍ କିଛି କଥା ନାଇଁ ମିଲେ? ହଁ। ଶୁନ ପହେଲା। ଶୁନ, ଶୁନ। ରାଗଟେ ଗାଇଥିଲି। ହଁ, ହଁ। ହେଲା? ହଁ। ଚାଲିଥ ବାବୁ। ଆସ। ମୁଇଁ ତା ଗାଲିଟା। ହଁ। କାଉ ଯଦି କୋଇଲି ହବ, ବେଣୁଧର ପଦ୍ୟ ବୋଲି। ହଁ। ଲେଖା ଦେଖ, ତମରଟା ତମର ମନେ ମନେ କାଟି କରି ଗାଉଛ। ହଁ। ଆର୍ କିଛି ନି। କିଛି ନି। କାଉ ଯଦି କୋଇଲି ହବ, ବିଷ୍ଠା ଖାଇବା କିଆଁ ଛାଡ଼ିବ? କାଉ ଯଦି କୋଇଲି ହେବ, ବିଷ୍ଠା ଖାଇବା କିଏ ଛାଡ଼ିବ? କାଉ ଯଦି କୋଇଲି ହେବ। ଓହୋ, ଗ୍ରାହକ ତାର ମାନେ ଦେଖି କରି। ଇଟା ତାର ମାନେ ଗ୍ରାହକ ପାୱାର ତାର ମାନେ। ହଁ। ଏ ବାବୁ, କାଉ ଯଦି କୋଇଲି ହବ, କାଉ ଯଦି କୋଇଲି ହବ, ବିଷ ଖାଇବା କିଏ ଛାଡ଼ିବ? କାଉ ଯଦି କୋଇଲି ହେବ, ବିଷ ଖାଇବା କିଏ ଛାଡ଼ିବ? କାଉ ଯଦି କୋଇଲି ହେବ, ବିଷ ଖାଇବା କିଏ ଛାଡ଼ିବ? କାଉ ଯଦି କୋଇଲି ହେବ। ଯେ ଆଜ୍ଞା, କୁଆ ଯଦି କୋଇଲି ହେବା, ହଁ। ବିଷା ଖାବାର ଛାଡ଼ବା। ହଁ। ହଁ। ଆର୍ କାଣା ଅଛି ବାବୁ? ଆରେ! ବଣିକୁ ରଖିଲେ ପଞ୍ଜୁରୀ ଭିତରେ। ବଣିକୁ ରଖିଲେ ପଞ୍ଜୁରୀ ଭିତରେ। ବଣିକୁ ରଖିଲେ ପଞ୍ଜୁରୀ ଭିତରେ। ବଣିକୁ ରଖିଲେ ପଞ୍ଜୁରୀ ଭିତରେ। ବେଶ। ପାଖେ ଗାଁ କିନି, ପାଖେ ପାଖେ ଗାଁ ଅଛେ। ହଁ। ବୋଲେ ଭାଇ ଟିକେ ଯେନ୍ତା ହେଲେ ଦେଖେଇ ହେବେ। ହଁ, ହଁ। ଭାଇ, କାମ ନି, ତମେ ତ ଗାନା ଗାବାର ତମର ଶୈଳୀ ନି ନ। ହଁ। ଆଜ୍ଞା, ଯେ ଗାଡ଼ି ଚଲେଇ ଜାନସି ତାକେ ଡ୍ରାଇଭର କହେସନ୍। ହଁ। ଯେ ଗାଇ ଜାନବା ଗାହକ। ହଁ। ଆର୍ ଯେ ନାଟକ ଦେଖବା ତାକେ କହେସନ୍, ନାଟକ ବାଲା କହେସନ୍। ହଁ। ଆର୍ କାଁ ବୋଲେ ବୋଲଛେ? ଆସ। ବଣିକୁ ରଖିଲେ ପଞ୍ଜୁରୀ ଭିତରେ। ବଣିକୁ ରଖିଲେ ପଞ୍ଜୁରୀ ଭିତରେ। ବଣିକୁ ରଖିଲେ ପଞ୍ଜୁରୀ ଭିତରେ। ବଣିକୁ ରଖିଲେ ପଞ୍ଜୁରୀ ଭିତରେ। ଯେ ମଇନାକେ ତୁଇ ପଞ୍ଜୁରୀ ଭିତରେ ରଖବୁ, ହଁ। ଏ ଶୁଆ ଭଳି ରାମ ନାମ ଜପିବ। କାଉ ଯଦି କୋଇଲି ହେବ, ବିଷା ଖାଇବା କିଏ ଜାଣିବ? କାଉ ଯଦି କୋଇଲି ହେବ, ବିଷା ଖାଇବା କିଏ ଜାଣିବ? କାଉ ଯଦି କୋଇଲି ହେବ, ବିଷା ଖାଇବା କିଏ ଜାଣିବ? କାଉ ଯଦି କୋଇଲି ହେବ। ଏ ବାବୁ, ଯେ ବିଷୟ ଧରିଥିଲେ, ହଁ। ଫିର୍ ଗାନା ଗୁଟେ ଗାଇଦେଲେ। ହଁ। କାଣା? ପାଗଲ ପ୍ରେମୀ, ମାନେ ବଢ଼େ ଗୀତଟେ ଗାଇଦେଲେ ସେ ଭାଇ। ହଁ। ଆରେ ହେନ୍ତା ଗୀତ ତ କେତନି କେତନି ଗାଇକରି ସରିଗଲାନ ଭାଇ। ହଁ। ଗୀତର କଥା ମତେ ନାଇଁ କହେବ। ହଁ। ଗୀତ ଗୁଟେ ଗାଇଥିଲି। ହଁ। ହେଲା, ଛୁଛା କଥା ଗୀତ ଗୁଟେ ଦେମା, ତାପରେ ଯିମା ବାବୁ। ଆସୁ। ସୋର ପଡୁଛେ, ସୋର ପଡୁଛେ, କାହ୍ନୁର କଥା ଗା କେତେ ହୋ, ହୋ, କେବେ ମନର କଥା ମୋର୍ ବୁଝି ନାଇଁ ପାରଲା ସତେ। ହୋ, ହୋ, ଗୁପେ ଛାଡ଼ି ଗଲା, ହୋ, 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 ଗୁପେ ଛାଡ଼ି ଗଲା, କାହ୍ନୁ ସତେ ଦଗା ଦେଇ, ମନକେ ମୋର୍, ମନକେ ମୋର୍ ଭାଙ୍ଗି ଦେଲା ରେ କହ୍ନେଇ। ମୁଇଁ ରାଧିକା ମରୁଛେଁ ରେ ତାକେ ଝୁରି। ମନକେ ମୋର୍ ଭାଙ୍ଗି ଦେଲା ରେ କହ୍ନେଇ। ମୁଇଁ ରାଧିକା ମରୁଛେଁ ରେ ତାକେ ଝୁରି। ମନକେ ମୋର୍ ଭାଙ୍ଗି ଦେଲା ରେ କହ୍ନେଇ। ମୁଇଁ ରାଧିକା ମରୁଛେଁ ରେ ତାକେ ଝୁରି। ଆରେ ବାବୁ, ମୁଇଁ ନାଇଁ କହବା ଯେ ମୁଇଁ ଚାରଟା ପେଣ୍ଡାଲ ନାଚିଦେଲେ ଗାହକ। ହଁ। ତମେ ଭାଇ ବହୁତ ଦେଖେ ହଉଛ। ହଁ। ତମେ ବଡ଼େ ଗାହକ କି ନି? ହଁ। ହେଥିର୍ ଲାଗି ଗର୍ବ କରୁଛ। ହେ ଗର୍ବ ନାଇଁ ରହେ ଭାଇ। ହଁ। କାଁ ବୋଇଲେ ବାବୁ? ଏ ବୋଲେ, ହଁ। ସର ପଡୁଛେ। ବୁଝି ନା ପାଲା ସବେ। ବୁଝି ନା ପାଲା ସବେ। ଛାଡ଼ି ଗଲା, ହୋ, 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 ଛାଡ଼ି ଗଲା, ହୋ, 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 କାହ୍ନୁ ସତେ ଦଗା ଦେଇ। प्रेम के रंग में ऐसी डूबी, बन गया एक ही रूह। अपनी मन की मैं जानू ना, पी के मन के श्याम। सांसों की माला पे सिमरूं मैं पी का नाम। सांसों की माला पे सिमरूं मैं पी का नाम। अपनी मन की मैं जानू ना, पी के मन के बात। सांसों की माला पे सिमरूं मैं पी का नाम। ଗାନା ଗାବାର କ୍ୱାଲିଟି ରଖବାର କଥା। କାଁ ବୋଇଲେ ବାବୁ? ସୋର ପଡୁଛେ, ସୋର ପଡୁଛେ, କାନ। କେବେ ମନର କଥା ମୋର୍ ବୁଝି ନା ପାରଲା ସତେ। ଗୁଟେ ଛାଡ଼ି ଗଲା, ଗୁଟେ ଛାଡ଼ି ଗଲା, କାହ୍ନୁ ସତେ ଦଗା ଦେ। ବାବୁ, ହଁ। କୀର୍ତ୍ତନ ଏନ୍ତା କର୍ମା ବୋଇଲେ ବହୁତ କଥା। ହଁ। ରାଧା ଜନ୍ମର ମତେ ରା ଜଣା ନିନ। ହଁ। ହଁ। ଆର୍ ଭାଇକେ ସବୁ ଜଣା ଅଛେ। ହଁ। ହଇଓ, ହେଡ଼େ ଗାହକ ହେଇଥିଲ ତ। ହଁ। ରାଧାର କେନ୍ତା ଗୁଟେ ଶ୍ଲୋକ ନାଇଁ ପଢି? ହଁ। ହଁ। ତପ୍ତ କାଞ୍ଚନ ଗୌରାଙ୍ଗୀ ରାଧା ବୃନ୍ଦାବନେଶ୍ୱରୀ। ବୃଷଭାନୁସୁତେ ଦେବୀ। ହଁ। ପ୍ରଣମାମି ହରିପ୍ରିୟେ। ହଁ। ମହା ତ ବଡ଼ ଗାହକ। ହଁ। କାଁ ବୋଲଛେ ବାବୁ? ହଁ। ତୋର ଲାଗି କାନ୍ଦୁଛେ ସାରା ଗୁପତା। ଗୁପତା। ଆଇବୁ ବୋଲି ଟାକିଛେ ତ ରାଧିକା। ରାଧିକା। ଚୟନେ ନାଇଁ ଦେଖିଲେ ଜୀବନ ଛାଡ଼ି ଯିବାନ। ମୋର୍ କିରିଆ ଧନ ତୁଇ ଫିରି ଆନ। ଛାଡ଼ି ଗଲା, ଛାଡ଼ି ଗଲା, କାହ୍ନୁ ସତେ ଦଗା ଦେଇ। ହଁ। ହଁ, ହଁ। ହଁ, ହଁ। ବୁଚକା ବୁହା। ଶୁଣିଏ ଯେ 13 ନାଳ ଦାଦା ବି କମାବା, ନୀରବ ଘର ମେଁ ମର ଯାବା। ସୁଛା ରେ ଭାଇ, ତମେ ରାଧା ଜନ୍ମ ରାଗ କେନ୍ତା ଜଣା ହେବା ଯେ ପଡ଼ା। କାଁ ବଜାବ? ଏ ଗୁପେ ଛାଡ଼ି ଗଲା, ହୋ, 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 ହୋ। ଗୁପେ ଛାଡ଼ି ଗଲା କାହ୍ନୁ ସାଥେ ଦଗା ଦେଇ। ମନକେ ମୋର୍, ମନକେ ମୋର୍ ଭାଙ୍ଗି ଦେଲା ରେ। ରାଧିକା ମରୁଛେ ରେ ପାଖେ, ମନକେ ମୋର୍ ଭାଙ୍ଗି ଦେଲା ରେ କହନେ। ତୁଇ ରାଧିକା ମରୁଛେ ରେ ତାକେ ଜୋରେ। ମନକେ ମୋର୍ ଭାଙ୍ଗି ଦେଲା ରେ କହନେ। ମୁଇଁ ରାଧିକା ମରୁଛେ ରେ ତାକେ ଜୋରେ। ମନକେ ମୋର୍ ଭାଙ୍ଗି ଦେଲା ରେ କହନେ। ମୁଇଁ ରାଧିକା ମରୁଛେ ରେ ତାକେ ଜୋରେ। ମନକେ ମୋର୍ ଭାଙ୍ଗି ଦେଲା ରେ କହନେ। ମୁଇଁ ରାଧିକା ମରୁଛେ ରେ ତାକେ ଜୋରେ। ମନକେ ମୋର୍ ଭାଙ୍ଗି ଦେଲୁ ରେ କହନେ। ମୁଇଁ ରାଧିକା ମରୁଛେ ରେ ତାକେ ଜୋରେ। ଭାଇ, ଛୁଛା କଥା। ଯଦି ଜାଣିଥିତ କୃଷ୍ଣ ଜନ୍ମ କି ରାଧା ଜନ୍ମ ମୋର୍ ତଲେ ଯାଇଥିତ, ଯେ ନିତ୍ୟ ରାସ ବାବୁ। ଭଗବାନକେ ନାରୀ ବେଶ କରି ତ୍ରିପୁରା ଦେବୀ ପ୍ରବେଶ କରେଇଛନ୍। ଆର୍ ସେନେ କାଣା ହେଇଛେ ବାବୁ? କାଣା? ଏହା ଦେଖି ନାରାୟଣ କ୍ରୋଧିତ ହୋଇଲେ। କ୍ରୋଧିତ ହୋଇଲେ, ବୋଲା କ୍ରୋଧିତ ହୋଇଲେ। ଏହା ଦେଖି ନାରାୟଣ କ୍ରୋଧିତ ହୋଇଲେ। କ୍ରୋଧିତ ହୋଇଲେ, ବୋଲା କ୍ରୋଧିତ ହୋଇଲେ। ତ୍ରିପୁର ଛନ୍ଦିରେ ଲୟ ଲଗାୟ, ଲୟ ଲଗାୟ ତହିଁକି। ତ୍ରିପୁରା ଯହିଁରେ ଦ୍ୱାରୀ ହୋଇଅଛି ଦୁଷ୍ଟ ଦଳନ ପାଇଁକି। ମନ୍ତ୍ର ଯନ୍ତ୍ର ନାହିଁ, ମାଳା ନ ଗଲାଇ, ମନ ସୂତ୍ରରେ ଭଜନ। ଆସୁଛି ଯାଉଛି ବାରଣ ନହୁଛି, ହଜି ନ ପାରିଲେ ଚିହ୍ନ। ଯେ ତ୍ରିପୁରା ଯହିଁରେ ଦ୍ୱାରୀ ହୋଇଅଛି ଦୁଷ୍ଟ ଦଳନ ପାଇଁକି। ଭାଇ, ଜହ ଲୋକକେ ବାହୁନି ଦେଲେ ଗ୍ରାହକ ନୁହେଁ ସେ। ତମେ ମତେ କହୁଛ, ମୁଇଁ କାଣା ନାଚୁଛେ, ମୁଇଁ କାଣା ଗାଉଛେ। ଯଦି ହେତ୍କି ଦକ୍ଷତା ଥିଲା, ଆଗକେ ବଢ଼େଇଥିତ। ଦେଖ, ରାଧା କେନ୍ତା ଜନ୍ମ ଗ୍ରହଣ କରବେ। ଆଜ୍ଞା, ବହିର ନାମ ହେଲା ଚିତ୍ତବୋଧ। ଆମର ବହି କେନ୍ ଚଟି ବହି ନୁ କରୁଛନ୍, ଟିକେ କହେବେ ସେ ବହିର ନାଁ। ଆର୍ କାଣା ଅଛି ବାବୁ? କାଣା ଅଛି? ଏହା ଦେଖି ନାରାୟଣ କ୍ରୋଧିତ ହୋଇଲେ। ଏହା ଦେଖି ନାରାୟଣ କ୍ରୋଧିତ ହୋଇଲେ। ନର କୃଷ୍ଣକୁ ନିତ୍ୟ ଯେ ତୁହି ଦେଖାଇଲେ। ନର କୃଷ୍ଣକୁ ଯେ ତୁହି ଦେଖାଇଲେ। ହେ ତ୍ରିପୁରା ଦେବୀ, ତୁଇ ନର କୃଷ୍ଣକେ ଆଜି ନାରୀ ରୂପ କରି କରି ତୁଇ ନିତ୍ୟ ରାହାସ ଦେଖେଇଛୁ। ଏବଂ ସେ ନିତ୍ୟ ରାହାସ କେବଳ ନାରୀମାନେ ହିଁ ଦେଖି ପାରବେ। ତୁଇ ଅପରାଧ ଅର୍ଜୁଲୁ। ତୁଇ ନର କୃଷ୍ଣ ପ୍ରେମରେ ତ୍ରିପୁରା ଦେବୀ କୃଷ୍ଣଙ୍କୁ ନାରୀ ବେଶ କରି ତୁଇ ନିତ୍ୟ ରାହାସ ଦେଖାଲୁ। ସେନୁ କାଣା କରିଛନ୍ ବାବୁ? କାଣା କରିଛନ୍? କ୍ରୋଧ ବଲେ ତ୍ରିପୁରାକୁ ଦେଲେ ଅଭିଶାପ। କ୍ରୋଧ ବଲେ ତ୍ରିପୁରାକୁ ଦେଲେ ଅଭିଶାପ। ଯେ ସେନେ ନିତା ବିଷ୍ଣୁ ତ୍ରିପୁରା ଦେବୀକେ ଅଭିଶାପ ଦେଇଛନ୍। ଯେ କାଁ ବୋଲି ଅଭିଶାପ ଦେଲେ? କାଁ ବୋଲି? ନର କୃଷ୍ଣକେ ନାରୀ ରୂପ କରି କରି ନିତ୍ୟ ରାହାସ ଦେଖେଇଛୁ। ଯେ ମୁଇଁ ତୋତେ ଅଭିଶାପ ଦଉଛେଁ। ମର୍ତ୍ତ୍ୟ ଯେ ନାରୀ ରୂପେ ଜନମିବୁ ଜାଣ। ମର୍ତ୍ତ୍ୟରେ ଯେ ନାରୀ ରୂପେ ଜନମିବୁ ଜାଣ। ହେ ତ୍ରିପୁରା ଦେବୀ, ନିତ୍ୟ ରାହାସ ଯେନ୍ ଦେଖାଲୁ ନରକୃଷ୍ଣକେ ନାରୀ ବେଶରେ, ମୁଇଁ ତୋତେ ଅଭିଶାପ ଦଉଛେଁ ଯେ ତୁଇ ମର୍ତ୍ତ୍ୟରେ ନାରୀ ରୂପରେ ଜନ୍ମ ଗ୍ରହଣ କରବୁ। ହଁ। ଏବଂ ନାମ ହେବା ତୋର ରାଧିକା। ହଁ। ରାଧିକା ନାମ ହେବା ତୋର। ହଁ। ଏବଂ କାଣା କରବୁ? କାଣା? ତୋର କୃଷ୍ଣ ସଙ୍ଗ ତେଜେ ପ୍ରେମ ଯେ କରିବ। କୃଷ୍ଣ ସଙ୍ଗ ତେଜେ ପ୍ରେମ ଯେ କରିବ। ଯେ ନର କୃଷ୍ଣ ସଙ୍ଗତରେ ତୁ ରାଧା ରୂପ କରି, ହଁ, ନର କୃଷ୍ଣ ସଙ୍ଗତରେ ତୁ ପ୍ରେମ କରିବୁ। ହଁ। ଏବଂ କାଣା କହିଲେ ବାବୁ? କାଣା? ରାଧିକା ରୂପରେ ଜନ୍ମ ଗ୍ରହଣ କରିବୁ। ହଁ। ଭାଇ, ବହି ଅଛେ, ଚିତ୍ତବୋଧ ବହି ପଢ। ହଁ। ଆରେ ଲୋକକୁ ଢାପା ମାରୁଛ। ହଁ। ପରା ପ୍ରମାଣ ଦେମା। ହଁ। ହେଲେ ସିନା ଗାଁ। ହଁ। ଆର୍ ଶୁକ୍ଳସେନ ରାଜାର ଉପରେ କାଁ ଗୁଟେ ଝିଅ ଗୁଟେ କେନା ପଡିଛେ। ହଁ। ବିଷୟ ଗଲା ଇଟା। ହଁ। ଚିତ୍ତବୋଧ ଗ୍ରନ୍ଥରୁ। ହଁ। ଆଜ୍ଞା, ବ୍ରହ୍ମବୈବର୍ତ୍ତ ପୁରାଣରେ ରାଧା ଜନ୍ମ ଅଛେ। ହଁ। ଯେ କାଣା ହେଲା ବାବୁ? କାଣା ହେଲା? ଏକ ଦିନେ ଚକ୍ରଧର। ଏକ ଦିନେ ଚକ୍ରଧର। ଏକ ଦିନେ ଚକ୍ରଧର। ଏକ ଦିନେ ଚକ୍ରଧର। ଯେ ଏକ ଦିନେ ଚକ୍ରଧର। ହଁ। ହଁ, ହଁ। ଯଦି ମୋର୍ ପ୍ରଶ୍ନଟା ଭୁଲ ଥିଲା ଆଜ୍ଞା, ହଁ, ପ୍ରଶ୍ନ ଦେଇ ପାରଲ, ହଁ, ଯେ ରୁଦ୍ରଶିଲା, ବ୍ରହ୍ମଶିଲା, ହଁ, କାଏଁ ଶିଲା ଯେ କହେବ ଭାଇ? ହଁ। ହେଲା? ନା। ହଁ। ଯେ ସୁଭଦ୍ରାର ଯେନ୍ ତାକର ବ୍ରହ୍ମ ସ୍ଥାପନା ହେସି, yes, ସେ ପଥର ନାମ ହେଲା ହରିତାଳ ପଥର। ହଁ। ହରିତାଳ ବ୍ରହ୍ମ। ହଁ। ଏବଂ ବଳଭଦ୍ରଙ୍କ, ହଁ, ଶରୀରରେ ଯେଉଁ ବ୍ରହ୍ମ ସ୍ଥାପନା ହେସି, ହଁ, ସେ ପଥର ନାମ କାଣା ଫେର୍ କେ କହେବି? ହଁ। ଗୁଟେ ପ୍ରଶ୍ନ ଦେଇଛେଁ। ହଁ। ଭାଇ, ହେ ବ୍ଲଡ ଉଠେଇ ନି ପାର। ଯେଦିନ ଜନ୍ମିଲେ ଲକ୍ଷ୍ମୀ ରାଧା ରୂପ ଧରି, ହଁ, ସେଦିନ ନଥିଲେ କୃଷ୍ଣ ମର୍ତ୍ତ୍ୟ ଅବତରି। ହଁ। ଆଜ୍ଞା, ବହିର ନାମ ହେଲା ଚିତ୍ତବୋଧ ଗ୍ରନ୍ଥ। ହଁ। ଯେ ଯେନ୍ ଦିନ ଲକ୍ଷ୍ମୀ ଜନ୍ମିଲେ ରାଧା ରୂପ ନେଇକରି, ହଁ, ସେଦିନ କୃଷ୍ଣ ମର୍ତ୍ତ୍ୟରେ ନେଇ ଥାଇ ବୋଲୁଥିଲେ। ହଁ। ହେଟା ଆର ପିଓର ଥି ବୁଝାବ। ହଁ। ଯେ କାଁ ହେଲା ଦୁସରା ଲେଖଲେ ଏନ୍ତେ କରି। ହଁ, ହଁ। ହଉଛେ ଭାଇ। ହଁ। ଆଜ୍ଞା, ଆଜ କି ଗୁମାନ ଚନ୍ଦ୍ରାନନା। ହଁ। ମୁଇଁ ତ କହି ନାଇଁ ପାରେ। ଅନେକ ଶାସ୍ତ୍ର ଅଛେ, ଅନେକ ପୁରାଣ ଅଛେ। ହଁ। ଯେ ଆଜ କି ଗୁମାନ ଆଜ୍ଞା, ଓଡ଼ିଶୀ ରାଗ ଅଛେ କାମୋଦୀ ରାଗରେ। ହଁ। ଲେକିନ ଭାଇ କିଏ ଗୁଟେ ବତେଇଛେ ଯେ, ହଁ, ସେଥି ତାଲ କରୁଛନ୍ ଆଜ କି ଗୁମାନରେ। ହଁ। ସବୁ ବହି ଦେଖବେ, ହଁ, ଆଜ କି ଗୁମାନ ଆଜ୍ଞା ଓଡ଼ିଶୀ ଏ। ହଁ। ଓଡ଼ିଶୀ ଏ, ଆଜ କି ଗୁମାନ ଚନ୍ଦ୍ରାନନା। ହଁ। ଯେ ଓଡ଼ିଶୀ ଏ ସେଟାକେ ଚମ୍ପୁ ବୋଲିକିରି ତାଲ କରୁଛନ୍। ହଁ। ଆଜ୍ଞା, ବହି ଅଛେ କିଶୋର ଚନ୍ଦ୍ରାନନ ଚମ୍ପୁ। ହଁ। ଗଲା ନି ତ ଗଲା କଥାରେ ସଂଘାତ ଗୋ ଚମ୍ପୁ। ହଁ। ହଁ। ଗୋ ଚମ୍ପୁ ଗଲା ନି ତ ଗଲା କଥା। ଗୋ ଚମ୍ପୁ କି ହେଲା କହି ତ ନୋଇ ଭାରତୀରେ। ଆଜ୍ଞା, ଚମ୍ପୁ ଏ। ହଁ। ଲେକିନ ମୁସଲିମ, ହଁ, ଓଡ଼ିଶୀ ଗୁଟେ କାମ ତାକର ଦ୍ୱାରା କାଣା ହଉଛେ? ଆସୁ। ହଁ। ରାଗ ହେଲା ବାବୁ, କଲ୍ୟାଣ ହରି। ହଁ। ତମେ ତ ରାଗ ମାନେ ଫେର୍ ନାଇଁ ଜାନେ ଭାଇ। ହଁ, ହଁ। ଖାଲି ଗାଉଛ। ହଁ, ହଁ। ଯୁଗୀ ପଲିଆ ସାଙ୍ଗେ ପରେ କୀର୍ତ୍ତନ କରି ଆମେ ଆଖଡ଼ା କରୁଛୁ। ହଁ। ଭାଇ, ହେତ୍କି ଗର୍ବ ନାଇଁ କର, ହେତ୍କି ବଡ଼ ପାର୍ଟି ନୁହଁ ସେ ଯେ ରିହର୍ସାଲ କରବେ। ହଁ। ଯେ ଯେନ୍ତା କୀର୍ତ୍ତନ ଜାନିଛେ କରବେ। ହଁ। ଲେକିନ ତମର ଗର୍ବ ଯେ ହଉଛେ। ହଁ। ଶୁନ, ହଁ, ରାଗ ହେଲା କଲ୍ୟାଣ ହାରି। ହଁ। ରାଗ ମାନେ ଶୁନ, ଗାବ ଯେନ୍ଟା ବାରି ସେଟା ନାଇଁ ଗାଅ। ହଁ। ଝୁମେରଟା ଗାମା। ଆସୁ। ବାଜନା, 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 ମୁରଲୀ ରେ, ବାଜନା, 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 ମୁରଲୀ ରେ, ମୁରଲୀ। ବାଦ୍ୟ ଚାଲିଥିବା ରେ ବାବୁ। ହଁ। ହେ ପିଲା। ଓ! ବାଦ୍ୟ ଚାଲିଥିବା ରେ ବାବୁ। ଚାଲିଥାଉ, ଚାଲିଥାଉ ଗୁରୁ। କୃଷ୍ଣ ଜନ୍ମ ବାଦ୍ୟ ଚାଲିଥିବା। ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ ଗୁରୁ? ତୁଡ଼ା ତ ବାଦ ତିନ୍ଦା, ତାତିନ୍ଦା, ତିତିନ୍ଦା, ଧେଇତି, ଧେଇତି ନାଦ। ନାଦ। କୈସ କୈସ ଗଣ୍ୟମାନ୍ୟ ତାସୁତେ ବିସୁତେ ଭୂ ରାଧିକେ କୃଷ୍ଣଚନ୍ଦ୍ର ନମାମି। ନମାମି। ଏ ବାବୁ, ମୋର୍ ବାହାଘ ମହାଶୟ ବାଦ୍ୟ ଗୁଟେ ବଜାଲେ। କାଁ ବଜାଲେ? ତିରିଗିଡ଼ି ଘଣ୍ଟି ନୁ ଘଣ୍ଟା। ଘଣ୍ଟା। ଓ ସୁନୀଲ ଭାଇ। ତମେ କାଣା ହୋ, ବଡ଼େ ବାହାକେ ବୋଲଛ କି କାଣା? ହଁ, ହଁ। ବଡ଼େ ବାହାକେ ବୋଲଛ କାଁ ହୋ? ବଡ଼େ ବାହାକ କାଁ? ଛୋଟ। କୀର୍ତ୍ତନ କଲା ବେଲେ, ତମର ବାଦ୍ୟ ବଜାଲା ବେଲେ ଆମେ ଶାନ୍ତିରେ। ହଁ, ହଁ। କାଣା ଅଛେ ହୋ ତମର ନେ ହୋ? କାଣା ଅଛେ? ତିରିଗିଡ଼ି ଘଣ୍ଟି ନୁ ଘଣ୍ଟା। ଘଣ୍ଟା। ହେଟା ଖାଲି ସବୁ ଆମର ସେ ପ୍ରଶାନ୍ତ ଭାଇ ବଜାସନ୍। ହଁ, ହଁ। ସେ ଟୁଲୁ, ହଁ। ବସନ୍ତ, ହଁ, ହଁ। ଏଟା ସବୁ ପୁରୁଣା ହେଇସାରିଲାନ ଭାଇ। ହଁ, ହଁ। ତା ତାକ୍ ତାକ୍। ହଁ, ହଁ। ନାଦ, ନାଦ। ମାନ୍ୟ। ତାସୁତେ, ତାସୁତେ, ବିସୁତେ। କୃଷ୍ଣ, କୃଷ୍ଣ ଚନ୍ଦ୍ର ନମାମି, ନମାମି, ନମାମି। ହଁ, ହଁ, ହଁ। ଯେଦିନ ଜନ୍ମିଲ ଲକ୍ଷ୍ମୀ ରାଧା ରୂପ ଧରି, ହଁ, ହଁ। ସେଦିନ ନଥିଲେ କୃଷ୍ଣ ମର୍ତ୍ତ୍ୟ ଅବତରୀ। ଧରି। ଇଟା ସନ୍ଦେହ ରହିଛେ ଭାଇ। ହଁ, ରହିଛେ। ଇ ସନ୍ଦେହର କାରଣ କାଣା, ତାର ପ୍ରଶ୍ନର ଉତ୍ତର କାଣା? ହଁ, ହଁ। ଏ ବାବୁ। ବାଜନା, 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 ମୁରଲୀ, ମୁରଲୀ। ବାଜନା, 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 ମୁରଲୀ, ରାଗ କାମୋଦି ଭାଇ। ହଁ। ରାଗ କାମୋଦି ରାଗରେ ଅଛେ ଓଡ଼ିଶୀ। ହଁ। ତାର ବାଦ ଯାଇକରି ଗାଁବ। ହଁ। କାଁ ବୋଲଛେ? କାଁ ବୋଲଛେ? ଯଦି ରାଧା ରାଧା ବୋଲି ଡାକିବୁ ଆରେ ମୁରଲୀ, ଯଦି